สวัสดีทุกท่านเลยนะคะ เข้ามาแล้วนะคะ แน่นอนค่ะ สำหรับวันนี้นะคะ เป็นช่วงของ Product Sharing Live นะคะ ก็จะพบกันนะคะ ในทุกๆวันพฤหัสบดีนะคะ เวลา 1 ทุ่มตรงค่ะ เวลาดีๆแบบนี้นะคะ ตอนนี้นะคะ ใครที่เข้ามาแล้วนะคะ รบกวนนะคะ ให้ช่วยปิดกล้องนะคะ แล้วก็ปิดไมค์ด้วยนะคะ เผื่อว่าเราจะมีการบันทึกอัดเทปไว้นะคะ เสียงก็จะได้ไม่รบกวนนะคะ แล้วก็ใครเข้ามาแล้วนะคะ ช่วยส่งแชร์ลิงก์นะคะ ไปให้เพื่อนๆของเราด้วยนะคะ เพราะว่าช่วงของ Product Sharing Live นะคะ เป็นช่วงหนึ่งที่น่าสนใจมากๆค่ะ แล้วก็สามารถนำมาใช้ในงานของเราได้ด้วยนะคะ เพื่อความมั่นใจ แล้วก็สามารถเชิญชวนให้ทุกท่านนะคะ เข้ามาชมในช่วงนี้กันเยอะๆได้เลยนะคะ ค่ะ และแน่นอนค่ะ อุปกรณ์ของเราหรือเครื่องมือของเรานะคะ ไม่ใช่อุปกรณ์ที่ช่วยในเรื่องของการรักษานะคะ เพราะฉะนั้นเราจะไม่พูดคำว่ารักษา บำบัด ฟื้นฟู และหายขาดค่ะ และสำหรับวันนี้นะคะ บอกได้เลยค่ะว่าเคสนี้ โอ้โฮ ฟังแล้วสุดยอดจริงๆนะคะ เคสนี้นะคะ เธอมาจาก สปป.ลาวค่ะ ท่านนี้นะคะ เป็นเจ้าของธุรกิจนะคะ มีร้านขายอุปกรณ์ก่อสร้างนะคะ แล้วก็เครื่องทำน้ำแข็งด้วยนะคะ เธอบอกว่าเคยประสบอุบัติเหตุนะคะ โดนเครื่องทำน้ำแข็งค่ะ ทำให้นิ้วเนี่ยเกือบขาดนะคะ และคุณหมอก็ยังแนะนำอีกนะคะว่า ให้เธอตัดนิ้วทิ้งค่ะ เพราะว่ามันไม่สามารถกลับมาใช้งานได้เหมือนปกติ แต่ว่าเธอไม่ตัดค่ะ แล้วก็ใช้เครื่องของเรา ตอนนี้จะเป็นยังไงนั้นนะคะ วันนี้อยู่กับเราแล้วนะคะ ขอกดหัวใจรัวๆ เป็นกำลังใจ แล้วก็ต้อนรับคุณล่าด้วยนะคะ สาวสวยจาก สปป.ลาวค่ะ สวัสดีค่ะ คุณล่า ສະບາຍດີ ສະບາຍດີໝົດທຸກຄົນ ค่ะ คุณล่า ให้คุณล่าแนะนำตัวอีกสักครั้งหนึ่งค่ะ ໂດຍ ສະບາຍດີ ຂ້າພະເຈົ້າມີຊື່ນາງຫຼ້າ ແກ້ວແຫວນຄຳເນາະ ຢູ່ອຸດົມໄຊ ກະເປັນເຈົ້າຂອງຮ້ານຂາຍເຄື່ອງກໍ່ສ້າງທົ່ວໄປ ຂາຍນ້ຳແຂງ ຂາຍເບຍ ຂາຍໄມ້ ຂາຍຫຍັງທົ່ວໆໄປ. ค่ะ ເຈົ້າ. ເລົ່າເຫດການສັກນິດໜຶ່ງຄ່ະ ຄຸນລ່າ ເຫັນບອກວ່າປະສົບອຸບັດຕິເຫດທີ່ວ່າໂດນເຄື່ອງທຳນ້ຳແຂງໃຊ່ໄໝຄະ ຕອນນັ້ນ ນານຫຼືຍັງຄະ ຄຸນລ່າ? ໂດຍ ພໍດີຊ່ວງສົງການປີທີ່ແລ້ວ ພໍດີມື້ສົງການເລີຍ ຊ່ວງສົງການບໍ່ໄດ້ຫຼິ້ນປີໃໝ່ເລີຍ ກະຍ້ອນຄວາມຊິນເຄີຍເນາະ ທຳນ້ຳແຂງມາຫຼາຍປີ ປົກກະຕິກະເອົາເຫຼັກໄປເຄ່ຍມັນ ແຕ່ວ່າບັງເອີນມື້ຊິເກີດອຸບັດຕິເຫດ ແບບລະເມີເຜີແມ່ນຫຍັງບໍ່ຮູ້ ເອົາມືໄປກົດ ເວລານ້ຳແຂງມັນຄ້າງ ກະພໍດີໄດມັນສະຕາດຂຶ້ນມາ ກະພໍດີເລີຍ ຕັດນິ້ວ ດູກແຕກ ເອັນຂາດ ເນື້ອຂາດກະຈຸຍ ຍັງເຫຼືອໜ້ອຍດຽວ ຊິກິດອອກ ອີກນິດໜຶ່ງກໍຄືຈະຫຼຸດແລ້ວໃຊ່ໄໝຄະ? ຍັງໜ້ອຍໜຶ່ງຊິຫຼຸດອອກແລ້ວ ກະພໍດີໄປຫາໝໍ ໄປຫາໝໍ ແລ້ວໝໍເພິ່ນກະວ່າຕ້ອງຕັດຖິ້ມຢ່າງດຽວ ເພາະວ່າເອົາໄວ້ມັນກະໃຊ້ງານບໍ່ໄດ້ແລ້ວ ແບບຖ້າມັນຕິດເຊື້ອ ເຜີໆຊິໄດ້ຕັດທັງຝ່າມືຫັ້ນນະ. ອໍ ກະ ໝໍກໍຂູ່ແຮງໄປ ນິ້ວດຽວເຮົາກໍໃຈເສຍແລ້ວ ໂອ້ໂຫ ຕັດທັງມືເລີຍນີ້ກໍໄມ່ໄຫວ. ແມ່ນ ນິ້ວໄຫນຄະ ຄຸນລ່າ ທີ່ໂດນ? ນິ້ວກາງ. ນິ້ວກາງ ອໍ ນິ້ວກາງ ເພາະວ່າຖ້າມັນຕິດເຊື້ອ ຕອນນັ້ນໃຈເສຍເລີຍໃຊ່ໄໝຄະ ຄຸນລ່າ? ໃຈເສຍເລີຍ ແຕ່ກໍຍັງບໍ່ຢາກໃຫ້ມືຫາຍໄປ ຂໍກ່ອນ ແບບບໍ່ຢາກໃຫ້ຕັດ ກະ ແລ້ວຕອນນັ້ນຄຸນໝໍລັກສາຍັງໄງຄະ? ເຮົາກໍຄືໃຊ້ເຢັບເອົາເຫຣີຄະ? ເຢັບເອົາ ເຢັບ ແຕ່ວ່າເຢັບຫ່າງໆ ຄຸນໝໍບອກວ່າຖ້າເຢັບຖີ່ດຽວມັນກະບໍ່ປ່ອຍໃຫ້ ຂະຫຍັບໄມ່ໄດ້. ມັນຂະຫຍັບບໍ່ໄດ້ ຕ້ອງເຢັບຫ່າງໆ ແຕ່ບໍ່ແນ່ໃຈວ່າຊິໄດ້. ແລ້ວອັນນີ້ກໍຄືຕະກີ້ທີ່ບອກວ່າ ຄືເອັນຂາດໄປດ້ວຍ ຄຸນໝໍເຂົາເຢັບຕໍ່ເອັນໃຫ້ດ້ວຍໃຊ່ໄໝຄະ? ເອັນບໍ່ໄດ້ ແມ່ນ ເຂົາເຢັບເອັນ ແຕ່ວ່າດູກຂາດ ດູກແຕກກໍບໍ່ໄດ້ ບໍ່ຊ່າງເຮັດຫຍັງມັນ ເພາະວ່າຖ້າປ່ອຍໄວ້ນານແລ້ວ ມັນຊິເປັນເນື້ອຕາຍ ແລ້ວມັນຊິຫຍິບບໍ່ຕິດວ່າຊັ້ນ ຄຸນໝໍວ່າຕ້ອງຫຍິບດ່ວນ. ຄ່ະ ກະດ່ວນ ແລ້ວກໍຄືຕອນນັ້ນພໍເຢັບຮຽບຮ້ອຍ ແລ້ວເຮົາ ນານໄໝຄະ ກວ່າເຮົາຈະແບບມາໃຊ້ເຄື່ອງ? ເຢັບຮຽບຮ້ອຍປະມານ 3 ເດືອນ 3 ເດືອນ ແຕ່ວ່າຍັງອັກເສບບວມ ບວມສຸດແຂນ. ຕອນນັ້ນຮູ້ຈັກໄອຊາລາແຄຍັງຄະ ຄຸນລ່າ? ຍັງ ຕອນນັ້ນຍັງບໍ່ທັນຮູ້. ເຮົາກໍດູແລຮັກສາຕາມອາການມາຈົນຜ່ານໄປ 3 ເດືອນ ໃຄມາແນະນຳເຄື່ອງໄອຊາລາແຄໃຫ້ຄຸນລ່າຄະ? ດອກເຕີບຸນອ່ອນ ຄົນທີ່ເຢັບມືນັ້ນແຫຼະ. ອໍ ຂາຍ ເພາະວ່າເປັນຄົນໄຂ້ເພິ່ນເລື້ອຍໆ ຕັ້ງແຕ່ມືເບື້ອງຊ້າຍກໍເຄີຍເປັນ ເຂົາເອີ້ນວ່າ ບໍ່ ມັນເປັນຢູ່ຂໍ້ມື ຂໍ້ມືເອີ້ນວ່າຕ່ອມນ້ຳເຫຼືອງອັກເສບນະ ເຄີຍຜ່າຕັດມາຄັ້ງ ຄ່ະ ຜ່າຫ້າຄັ້ງມັນກໍບໍ່ຫາຍນະ ກໍເຄີຍໃຫ້ດອກເຕີບຸນອ່ອນຜ່າໃຫ້ສາມຄັ້ງ ແລ້ວກໍໄປໝໍອີກຫັ້ນນະ ລະແບບເອົາອາການເຈັບໄປໃຫ້ເພິ່ນເລື້ອຍໆ ເພິ່ນກໍເລີຍແນະນຳວ່າເອົາເຄື່ອງໂຕນີ້ເມືອໄວ້ເຮືອນ ກະມັນຊ່ວຍດູໄດ້ຫຼາຍຢ່າງຫັ້ນນະ ກໍເລີຍວ່າຕັດສິນໃຈວ່າ ຫຼັງຈາກທີ່ເຢັບນິ້ວໄປແລ້ວ ແລ້ວກໍຄືຜ່ານໄປ 3 ເດືອນ ກໍເລີ່ມໃຊ້ເຄື່ອງໄອທາລາແຄໃຊ່ໄໝຄະ? ແມ່ນ. ຕອນນັ້ນຄຸນໝໍບຸນອ່ອນ ດອກເຕີບຸນອ່ອນແນະນຳໃຫ້ເຮົາໃຊ້ຍັງໄງຄະ ຄຸນລ່າ? ຕອນນັ້ນເພິ່ນກໍບໍ່ໄດ້ເນັ້ນວ່າໃຫ້ໃຊ້ໂຕທີ່ວ່າມື ເພາະວ່າພີ່ມີບັນຫາສຸຂະພາບຫຼາຍຢ່າງ ກໍເລີຍວ່າເນັ້ນໜັກໆ ກໍມືມັນຊິເສຍກໍເສຍໄປ ແບບເຢັບແລ້ວລະມັນກໍບໍ່ທັນດີ ແຕ່ວ່າໃຊ້ງານບໍ່ໄດ້ ຄືວ່າແຫຼະ ມັນຢູ່ຊື່ໆ ງອກບໍ່ໄດ້ ກຳບໍ່ໄດ້ ກະຢ່າມັນແຫຼະ ມັນເສຍນິ້ວດຽວຫັ້ນນະ ມາເອົາສຸຂະພາບສ່ວນລວມກ່ອນຫັ້ນນະ ເພາະວ່າເຄີຍເປັນປະສາດ ກໍເລີຍເປົ່າລວມໆ ເໝືອນເຮົາເປົ່າເປີດຈຸດນະເນາະ ຝ່າມືຝ່າເທົ້າກໍທົ່ວໄປ ລວມໆ ເອົາສຸຂະພາບທັງໝົດ ກໍຄືຕອນນັ້ນກໍໄມ່ໄດ້ເນັ້ນທີ່ນິ້ວ. ແມ່ນ ຕອນນັ້ນກໍບໍ່ໄດ້ເນັ້ນທີ່ ຄ່ະ ເນັ້ນລວມໆ ທັງຮ່າງກາຍນັ້ນແຫຼະ. ລວມໆ ແລ້ວພໍມາເຫັນວ່າເຂົາເໝືອນຈະກັບມາປົກກະຕິຕອນໄຫນຄະ? ນານໄໝຄະ? ຫຼາຍເດືອນໄໝ? ຈົນບໍ່ໄດ້ສັງເກດ ປະມານ ໃຊ້ປະມານເດືອນນີ້ແຫຼະ ປະມານເດືອນ ແລ້ວມາຮູ້ວ່າ ອ້າວ ມື ຈົນລືມໄປວ່າຕົວເອງເຄີຍມີແຜຢູ່ມື ອ້າວ ມັນກຳໄດ້ແຕ່ຕອນໃດ? ມັນກຳໄດ້ປົກກະຕິເລີຍໃຊ່ໄໝຄະ? ໃຊ່ ແມ່ນ ປົກກະຕິ ດຽວນີ້ກຳໄດ້ປົກກະຕິ. ກໍຈາກທີ່ໝໍບອກວ່າ ໂອ້ຍ ມັນຕ້ອງຕັດນິ້ວ ມັນຕ້ອງໃຊ້ງານໄມ່ໄດ້ແລ້ວແນ່ໆ ອຸ້ຍ ຕອນນີ້ກັບມາກຳທຳທຸກຢ່າງໄດ້ຕາມປົກກະຕິ. ປົກກະຕິນີ້ກໍຄື ໂອ້ໂຫ ຖ້າມັນຂາດຂະໜາດນັ້ນ ແລ້ວກໍເອັນດ້ວຍ ມັນໄມ່ໜ້າຈະງໍໄດ້ເນາະ ຈິງໆ. ແມ່ນ ກະງົງຢູ່ຕອນແລກ ທີແລກກະງໍນິ້ວມື ມັນກຳບໍ່ໄດ້ ມັນຂະຫຍັບບໍ່ໄດ້ ມັນຕ້ອງຢູ່ຊື່ໆ. ຄຸນລ່າກຳທຳໃຫ້ດູໜ່ອຍ ໂຊໃຫ້ດູໜ່ອຍ. ອໍ ນິ້ວນີ້ ໂອ້ໂຫ ນິ້ວກລາງເນາະ ກໍຍັງມີ ສຸດຍອດເລີຍ. ແລ້ວລອຍແຜໄມ່ເຫັນເລີຍໃຊ່ໄໝຄະຕອນນີ້? ລອຍແຜ ຄັນບໍ່ເບິ່ງດີໆກໍບໍ່ເຫັນ. ອໍ ນີ້ເໝືອນຄົນນິ້ວປົກກະຕິ ໄມ່ໄດ້ມີ ອໍ ນີ້ໆ ມີວິດີໂອໃຫ້ເຮົາດູດ້ວຍນະຄະ. ໂອ້ໂຫ ເໝືອນປົກກະຕິມາກໆເລີຍ ໄມ່ເຄີຍເໝືອນແບບມີບັນຫາມາກ່ອນ ສຸດຍອດເລີຍ. ອັນນີ້ຄຸນລ່າໃຊ້ໄອທາລາແຄຕົວໄຫນຄະເນີ້ຍ? ຕອນທີແລກໃຊ້ສີມ່ວງ. ຄ່ະ. ໃຊ້ສີມ່ວງມາໄດ້ປະມານເດືອນ ແລ້ວກະໂອເຄ ເຫັນຜົນລັບມັນວ່າມັນດີ ແບບດີໂດຍລວມຫັ້ນນະ ຮ່າງກາຍສຸຂະພາບກະດີຂຶ້ນມາ ກະຕັດສິນໃຈມາຊື້ໄບໂອໄລ ແລ້ວກະສີແດງອີກສອງເຄື່ອງ. ໂອ້ ສຸດຍອດເລີຍ. ເຫັນບອກວ່າເຄີຍມີບັນຫາໃນເລື່ອງຂອງລະບົບປະສາດດ້ວຍໃຊ່ໄໝ? ພໍຕື່ນຂຶ້ນມາແລ້ວໜ້າບ້ຽວ ປາກບ້ຽວ ຊີກຊ້າຍ ອ່ອນແຮງທັງແຖບດ້ວຍ. ແມ່ນ ຕອນນັ້ນ ອັນນີ້ເປັນ ນານຍັງຄະ ຄຸນລ່າ? ຕົວນີ້ເປັນນານ ເປັນແຕ່ປີ 2019. ແລ້ວໄດ້ໄປຫາຄຸນໝໍລັກສາໄໝຄະ? ໄປທຸກທີ່ເລີຍ ຈົນເອົາຢາ ຈົນເອົາໄປໃຊ້ເຂັມລົມ ໃຊ້ໄຟ ສາຍໄຟດຶງ ຝັງເຂັມ ແລ້ວກໍທຳຄອບແກ້ວລົມ ອະໄລຢ່າງນີ້ດ້ວຍໃຊ່ໄໝຄະ? ໃຊ່ ເຮັດໝົດທຸກຢ່າງ. ເຮັດທຸກຢ່າງ ແລ້ວເປັນຍັງໄງຄະ? ເຮັດທຸກຢ່າງ ມັນກະພໍແຕ່ຊ່ວຍບັນເທົາຂຶ້ນມາ ແຕ່ວ່າອາການປວດ ແບບປວດເບື້ອງຊ້າຍ ແບບບໍ່ມີແຮງນັ້ນ ມັນບໍ່ດີຂຶ້ນ ແຕ່ວ່າໃບໜ້າ ໄມ່ມີແຮງນີ້ ຂະໜາດຍົກແຂນຂຶ້ນໄໝ ຄຸນລ່າ? ຍົກຂຶ້ນ ແຕ່ວ່າແບບເຮົາກຳຂອງນະ ມັນຫຼຸດຍາມໃດບໍ່ຮູ້ ແບບ ກໍຄືເໝືອນກ້າມເນື້ອອ່ອນແຮງອະເນາະ ຈັບຫຍິບຂອງອະໄລໄມ່ຄ່ອຍໄດ້. ແມ່ນ. ແລ້ວເຮົາເດີນເປັນຍັງໄງອະຄະ? ເດີນໄດ້ປົກກະຕິໄໝ? ເດີນໄດ້ ແຕ່ວ່າເວລານັ່ງ ຖ້າວ່ານັ່ງສູງລຸກຂຶ້ນໄດ້ ຖ້າວ່ານັ່ງຕ່ຳ ນັ່ງພັບພຽບ ລຸກເອງບໍ່ໄດ້. ຕ້ອງມີຄົນຊ່ວຍພະຍຸງ. ຕ້ອງມີຄົນພະຍຸງຈຶ່ງລຸກໄດ້ ຖ້າລຸກໄດ້ແລ້ວກໍເດີນ. ໄດ້ມາລັກສາກັບຄຸນໝໍບຸນອ່ອນໃຊ່ໄໝ? ດອກເຕີບຸນອ່ອນໃຊ່ໄໝ? ໃຊ່ ເຄີຍລັກສາກັບດອກເຕີບຸນອ່ອນ ເປັນເພື່ອນກັນ. ແລ້ວດອກເຕີແນະນຳໃຫ້ໃຊ້ເຄື່ອງເປົ່າດູແລເລື່ອງຂອງກ້າມເນື້ອອ່ອນແຮງ ຊີກຊ້າຍ ແລ້ວກໍບໍລິເວນໃບໜ້າດ້ວຍໃຊ່ໄໝຄະ? ແມ່ນ ດອກເຕີເພິ່ນແນະນຳ. ຖາມວິທີການໃຊ້ຂອງຄຸນລ່ານິດໜຶ່ງ ຄຸນລ່າໃຊ້ຍັງໄງ? ເພາະວ່າໜ້າຈະມີຫຼາຍທ່ານນະຄະ ກໍໜ້າຈະມີເຄສແບບນີ້ເໝືອນກັນ ເຂົາຮຽກ Bell's palsy ເນາະ ເໝືອນກ້າມເນື້ອອ່ອນແຮງ ແລ້ວກໍ ກ້າມເນື້ອຊີກຊ້າຍອ່ອນແຮງ ໃຊ່ໄໝຄະ? ໃຊ້ຍັງໄງຄະ? ວັນໜຶ່ງໃຊ້ກີ່ຄັ້ງ? ໃຊ້ໄອຊາລາແຄດ້ວຍໄໝ? ໃຊ້ ຕົວໄບໂອໄລດ້ວຍໄໝ? ໃຊ້ອະໄລບ້າງ? ໃຊ້ຄູ່ກັນເລີຍ ທັງໄບໂອ ທັງໄອຊາລາແຄ ເຊົ້າແລງເລີຍ. ວັນໜຶ່ງໃຊ້ກີ່ຮອບຄະ? ເຊົ້າຮອບ ແລງຮອບໜຶ່ງ ວັນລະສອງຮອບ. ສອງຮອບ. ທີແລກສອງຮອບ ແຕ່ມາໄລຍະຫຼັງໆ ກະວັນລະຄັ້ງ ເອົາແຕ່ສະດວກຕອນໃດກະເອົາຕອນນັ້ນ. ຄືຕອນເນີ້ຍດີແລ້ວ ເພາະວ່າດູຈາກໜ້າທີ່ເຫັນນະຄະ ປົກກະຕິແລ້ວອະຄະ. ຕອນນັ້ນມັນບ້ຽວເຍີະມາກໄໝຄະ? ບ້ຽວ ປາກບໍ່ໄດ້ເລີຍ ລີ້ນກະດ້າງ ລີ້ນຂວາງ ກິນເຂົ້າກໍບໍ່ໄດ້ ຫຍ້ຳໄດ້ ແຕ່ວ່າເວລາກືນເຂົ້າຕ້ອງເອົາມືກວດ. ປວດດ້ວຍນະຄະ. ໃຊ້ເວລານານໄໝຄະ? ໃຊ້ເຄື່ອງຂອງເຮົາ ແລ້ວກັບມາປົກກະຕິ. ໃຊ້ເຄື່ອງຂອງເຮົາປະມານ 3 ເດືອນ 3 ເດືອນ. ປັດຈຸບັນກໍຄືແຂນມີແຮງ ຫຍິບຈັບອະໄລໄດ້ເໝືອນເດີມປົກກະຕິເນາະ. ອໍ ປົກກະຕິ ແຂງແຮງ. ດຽວນີ້ ຫາຍປົກກະຕິທຸກຢ່າງ ແຕ່ວ່າມາທຽບເບິ່ງໃບໜ້າໂຕເອງ ກະຕອນນັ້ນແບບທໍ້ແລ້ວ ມັນຫຼາຍປີແລ້ວ ຮັກສາ. ເມື່ອກີ້ເຫັນຮູບ ໃຊ່ຮູບຂອງຄຸນລ່າໄໝ? ທີ່ບອກຈຳໄມ່ໄດ້ ເພາະວ່າໜ້າຕອນນີ້ກັບໃນຮູບນີ້ເໝືອນຄົນລະຄົນເລີຍນະຄະ. ໜ້າຄືແບບໃສມາກ ຕອນນັ້ນດູເໝືອນແບບມີຝ້າດ້ວຍ ໜ້າໝອງໆ ຕອນນີ້ຄືແບບໜ້າສົດໃສມາກ ດູເດັກລົງເຍີະມາກ. ແມ່ນ ມີຄົນທັກໄໝຄະ ຄຸນລ່າ? ຄົນທັກ ດຽວນີ້ສ່ວນຫຼາຍເພື່ອນເນາະ ຊິທັກວ່າ ເອົ້າ ໄປເຮັດຫຍັງມາ ຄືວ່າດູດີ ຄືວ່າໂນ່ນນັ້ນນີ້ ມີຂອງດີນັ້ນນີ້ຫັ້ນນະ. ບອກເຂົາໃຊ່ໄໝຄະ ວ່າເຮົາມີຂອງດີ? ແມ່ນ ບອກເຂົາວ່າມີຂອງດີ ໃຜຢາກຮູ້ລະມາລອງເອງ. ໃຜຢາກຮູ້ມາ ມີຂອງດີ. ຄືແບບໜ້າໃສ ໃສຂຶ້ນມາກຈິງໆນະຄະ ໜ້າໃສ ແລ້ວກໍດູແບບວ່າສຸຂະພາບແຂງແຮງດ້ວຍ. ຄຸນລ່າປະທັບໃຈໄໝ? ປະທັບໃຈສຸດໆເລີຍ. ດຽວນີ້ສິນຄ້າຂອງບໍລິສັດມີທຸກລຸ້ນເລີຍ. ມີທຸກລຸ້ນ. ວ້າວ ໄດ້ທານນ້ຳອອກຊີເຈນຫຼືຍັງຄະ? ອໍ ຍັງ ອອກຊີແທັບຍັງບໍ່ມີເທື່ອ. ໄປທານໄດ້ ໄປຂໍຄຸນໝໍໄດ້ ໄປຂໍຄຸນໝໍລອງຊິມນ້ຳອອກຊີເຈນໄດ້. ຄຸນລ່ານິດໜຶ່ງ ປະທັບໃຈຂະໜາດນີ້ ບອກຕໍ່ໄໝຄະ? ໄດ້ບອກຕໍ່ໄໝ? ບອກຕໍ່ ເຄີຍຂາຍໄປຫຼາຍເຄື່ອງລະ. ນີ້ເຫັນແລ້ວຮູບຄຸນລ່າ ດ້ານຊ້າຍນີ້ຄືຮູບສະໄໝກ່ອນ ນີ້ເໝືອນຄົນລະຄົນຈິງນະຄຸນລ່າ. ໂຫ ດູເດັກລົງໄປເກືອບ 10 ປີໄດ້ອະ ໜ້າຕາຄືສົດໃສຂຶ້ນມາກ ສວຍຂຶ້ນເລີຍອະ. ມີໜ້າ ແມ່ນ ເພື່ອນຖາມກັນເຍີະ ເຮົາມີຂອງດີບອກເຂົາໄປ. ຢ່າງນີ້ໄດ້ແນະນຳບອກຕໍ່ຂອງດີຂອງເຮົາໃຫ້ເພື່ອນໄໝຄະ? ໄດ້ບອກໄປຫຼາຍ ກະຂາຍໄປຫຼາຍເຄື່ອງລະ. ມີແຊເຄສ ມີເຄສແນະນຳມາເລົ່າໃຫ້ຟັງໄໝຄະ ວ່າບອກຕໍ່ເຄສອະໄລ ໃຄເປັນອະໄລ ແລ້ວຄຸນລ່າໄດ້ໄປດູແລ? ຄືເຄສນີ້ກະຄົນບ້ານດຽວກັນ. ເພິ່ນເປັນຄ້າຍກັບຕອນພີ່ລ່າເປັນຕອນນັ້ນແຫຼະ ແບບດຽວນີ້ເລີຍ ປາກບ້ຽວ ຕາມືນບໍ່ຂຶ້ນ ແບບນີ້. ຄ່ະ ແຕ່ວ່າເຄສນີ້ເພິ່ນເປັນໄດ້ເດືອນກວ່າ ເພິ່ນຫາກໍເປັນ ແລ້ວກໍມາຮູ້ຈັກກັນ ກໍເລີຍບອກວ່າ ມາລອງໂຕນີ້ເບິ່ງຫັ້ນນະ. ອັນນີ້ໃຊ້ເວລາແຕ່ສີ່ມື້ ສີ່ຄັ້ງເອງ. ສີ່ຄັ້ງເອງ ວັນລະຄັ້ງເອງ ເຂົາມາເປົ່ານຳວັນລະຄັ້ງ. ໃຊ້ເຄື່ອງໄຫນຄະຄຸນລ່າ? ໃຊ້ເຄື່ອງມ່ວງ ແລ້ວກະເຄື່ອງໃບໄມ້ ພຣີມຽມພລັສ ໂອເຄ ດີຂຶ້ນເລີຍສີ່ຄັ້ງ. ດີຂຶ້ນເລີຍ ປົກກະຕິເລີຍ. ໂອ້ໂຫ ວ້າວ ເຂົາວ້າວໄໝຄະ? ເຂົາຕົກໃຈຕົວເອງໄໝວ່າ ອຸ້ຍ ເຮົາກັບມາແບບເໝືອນເດີມໄດ້? ເຂົາວ້າວສຸດໆເລີຍ. ດຽວນີ້ຍາດພີ່ນ້ອງເຂົາມີໃຜມີບັນຫາສຸຂະພາບ ເຂົາບອກໝົດເລີຍ ບອກຕໍ່ໆ ເອົາກັນມາ ຜູ້ມາຊື້ເຄື່ອງ ພາກັນມາລອງໃຊ້ເຄື່ອງເນາະ. ອັນນີ້ ເຄສນີ້ໃຊ້ເປົ່າຢ່າງດຽວເຫລອຄະ ຫຼືວ່າວາງເທົ້າດ້ວຍ? ວາງເທົ້າດ້ວຍ. ວາງເທົ້າດ້ວຍເນາະ ສີ່ຄັ້ງ ວາງເທົ້າກັບເປົ່ານີ້ໄດ້ຂະໜາດນີ້ນີ້ ໂອ້ໂຫ ສຸດຍອດຈິງໆ ຜະລິດຕະພັນຂອງເຮົານະຄະ. ມີເຄສອື່ນອີກໄໝຄະ ຄຸນລ່າ? ມີຫຼາຍເຄສເລີຍ ຄືເຄສນີ້ ດຽວນີ້ກໍຍັງມາ ເມື່ອກີ້ນີ້ກໍຍັງມາເປົ່າຢູ່. ກ້າມເນື້ອອ່ອນແຮງເຫລອຄະ ຫຼືວ່າ? ອັນນີ້ຕອນເປັນທີແລກກໍວ່າເສັ້ນເລືອດສະໝອງຕີບ ແລ້ວກໍກ້າມເນື້ອ ໄດ້ ອ່ອນແຮງເລີຍ ແບບຊ່ວຍຕົວເອງບໍ່ໄດ້ ກໍຄືນອນ ແທບຈະນອນຕິດຕຽງເລີຍກໍວ່າໄດ້ ເຄສນີ້. ແຂນຊ້າຍ ເຫັນບໍ່ ຄລິບໂຕໜຶ່ງຫັ້ນນະ ທົບຕະຫຼອດເວລາ ດຶງບໍ່ລົງ ດຶງ ແບບທີແລກດຶງແນວໃດບໍ່ລົງ ມັນໄດ້ 4 ປີແລ້ວ ລາວຊິທົບສອກໄວ້ຕະຫຼອດເວລາ ກຳມືໄວ້ຕະຫຼອດເວລາ. ຄ່ະ. ອັນນີ້ຫຼັງຈາກເປົ່າຄັ້ງແລກ ຄັ້ງດຽວຫັ້ນ ເປົ່າແລ້ວກະຄ່ອຍກະຕຸ້ນ ກະຕຸ້ນຢູ່ແຂນ ບ່ອນແຂນ ຄາຍລົງມາເລີຍ. ລູກຊາຍເພິ່ນໄດ້ໂອນເງິນມັດຈຳ ຈ່າຍໄວ້ລ່ວງໜ້າຄ່າເປົ່າວ່າຊັ້ນ ເປົ່າໄປ 10 ມື້ຫາຍແລ້ວຊິຊື້ໄປໃຫ້ພໍ່ໃຊ້ເລີຍວ່າຊັ້ນ. ດຽວນີ້ເປົ່າມາໄດ້ 5 ມື້ ຊ່ວຍຕົວເອງໄດ້ ຍ່າງເອງໄດ້. ໂອ້ ຢ້ຽມເລີຍ. ຄຸນລ່າຕ້ອງສອນໃຫ້ລູກຊາຍເຂົາເປົ່າໃຫ້ຄຸນພໍ່ແລ້ວລະຄ່ະ ລູກຊາຍເຂົາຈະໄດ້ຊື້ເຄື່ອງໄປເນາະ ແລ້ວກໍໄປເປົ່າໃຫ້ຄຸນພໍ່ເລີຍ. ແຕ່ລະມື້ລູກຊາຍເຂົາກໍມານັ່ງເປົ່າ. ສຸດຍອດເລີຍ. ອັນນີ້ເປັນທີ່ຂາເປັນດ້ວຍໄໝຄະ ຫຼືວ່າແຄ່ແຂນ? ຂາກໍເປັນ ຕີນ ນິ້ວຕີນນີ້ພັບລົງ ແບບລາວຍ່າງບໍ່ໄດ້ ລາວລາກຂາ ລາວເລັບຕີນຈົນກູນອອກເລີຍ ເລັບຕີນມັນກົ້ມ ຕີນຫັ້ນ. ຄ່ະ ຕອນນີ້ກໍຄືຂະຫຍັບໄດ້ຮຽບຮ້ອຍ ປົກກະຕິດີ. ດຽວນີ້ຂະຫຍັບໄດ້. ແຄ່ຫ້າຄັ້ງເທົ່ານັ້ນ ຮັບຮອງ 10 ຄັ້ງໜ້າຈະລຸກມາເດີນໄດ້ເລີຍນະຄະເນຍ. ແມ່ນ 10 ຄັ້ງໜ້າຈະເດີນເອງໄດ້. ດຽວນີ້ລາວກໍນອນ ຕອນນັ້ນນອນກໍລຸກບໍ່ໄດ້ ດຽວນີ້ລຸກເອງໄດ້ ນອນຢູ່ບ່ອນນອນ. ອັນນີ້ເລີ່ມລຸກເອງໄດ້ ແລ້ວຕອນເດີນໃຊ້ວອກເກີເຫຼືອຄະ? ໃຊ້ຕົວໄມ້ເທົ້າພະຍຸງໃຊ່ໄໝຄະ? ໄມ້ເທົ້າ ໃຊ່ ໃຊ້ໄມ້ເທົ້າສາມ ສາມຂາເນາະ. ຈ້ະ ໂອ້ ຢ້ຽມເລີຍຄ່ະ ກໍຂໍອວຍພອນໃຫ້ເຄສນີ້ເຂົາກັບມາເດີນໄດ້ປົກກະຕິນະຄະ. ໂຫ ຄຸນລ່າຖືວ່າແບບໄດ້ດູແລຄົນອື່ນນີ້ ເຮົາຮູ້ສຶກແຮັບປີເນາະ ສຸກໃຈ ຍິ່ງເຫັນເຂົາດີຂຶ້ນ ເຮົາກໍຍິ່ງຮູ້ສຶກດີຂຶ້ນ. ອັນນີ້ໃນຮູບຄືໂດນອະໄລມາຄະເນຍ? ອັນນີ້ເປັນອະໄລເອີຍ? ອໍ ອັນນີ້ລູກສາວ ລູກສາວ. ອໍ ລູກສາວຂອງຄຸນລ່າເອງເຫຼືອຄະ? ໃຊ່. ເປັນອະໄລເອີຍ? ເກີດອຸບັດຕິເຫດ ລົດລົ້ມ ຊ້ອນລົດກັບເພື່ອນ ຊ້ອນມໍເຕີໄຊກັບເພື່ອນ ມໍເຕີໄຊລົ້ມ ແລ້ວກະບໍ່ຍອມບອກແມ່ ແລ້ວກະຢ້ານແມ່ຮ້າຍ ບໍ່ຍອມໄປຫາໝໍອີກ ພາກັນໄປເຮືອນເພື່ອນ ແລ້ວເອົາເບຕາດິນໃສ່ປົກໄວ້ເລີຍ ຈົນຕື່ນເຊົ້າມາຈຶ່ງ ແມ່ນອນຕື່ນມາຈຶ່ງຮູ້ ມາເບິ່ງແລ້ວ ໂອ້ຍ ມືບວມໝົດ ແມ່ຈຶ່ງເອົາໄປລ້າງແຜ ລ້າງຫີນ ລ້າງຊາຍທີ່ຕິດຢູ່ໃນມືອອກ ຫຼັງຈາກລ້າງແລ້ວເນື້ອເນົ່າ ລ້າງມືເນົ່າ. ມັນຕິດເຊື້ອເຫຼືອຄະ? ມັນຕິດເຊື້ອ ມັນເນົ່າອັກເສບແຮງເລີຍ ເບັງຈົນສຸດແຂນ. ໂອ້ຍ. ກໍເລີຍ ອັນນີ້ກໍບໍ່ໄດ້ໄປຫາໝໍ ດຽວແມ່ຈັດການໃຫ້ວ່າຊັ້ນ ແຕ່ລະມື້ແມ່ກໍ ຕອນນີ້ຄຸນແມ່ເປັນຄຸນໝໍໄປແລ້ວໃຊ່ໄໝ? ເປັນຄຸນໝໍໄປແລ້ວ. ແມ່ດູແລຍັງໄງຄະ? ອັນເຄສລູກສາວນີ້ດູແລຍັງໄງຄະ? ກະມີແຕ່ໃຊ້ຢາລ້າງບາດ ໃຊ້ຢາແລ້ວກໍຮັກສາບໍ່ໃຫ້ຖືກນ້ຳ ແລ້ວກໍເປົ່າ. ເປົ່າເຊົ້າເປົ່າແລງ ເປົ່າ ເອົາແຕ່ມີເວລາເປົ່າ ບາງວັນກໍສາມຄັ້ງ ບາງວັນກໍສອງຄັ້ງ. ອັນນີ້ເຮົາລໍໃຫ້ແຜເຂົາແຫ້ງກ່ອນ ແລ້ວເຮົາກໍຄ່ອຍເລີ່ມເປົ່າໄໝຄະ ຫຼືວ່າເລີ່ມເປົ່າຕອນໄຫນ? ເປົ່າເລີຍ ເປົ່າຕອນບໍ່ແຫ້ງເລີຍ ແຕ່ວ່າບໍ່ໄດ້ໃຊ້ຮ້ອນຫຼາຍ ໃຊ້ ອໍ ໃຊ້ລົມເຢັນ. ຄ່ະ ໃຊ້ລົມເຢັນ. ແລ້ວຕິດເຊື້ອອັນນີ້ເຮົາໄດ້ທານຢາໄໝຄະ? ມີທານຢາຮ່ວມ ຢາກໍໄມ່ໄດ້ທານດ້ວຍ. ເຄີຍໄປເອົາຢາມາໃຫ້ກິນ ແຕ່ວ່າກິນບໍ່ໝົດ ແຕະຊ້ຳເບາະ ຢາອາມຸກ ຢາຫຍັງຕ້ານເຊື້ອທຳມະດາ ເອົາມາທານປະມານແຕະໜຶ່ງນີ້ແຫຼະ ແລ້ວກະເປົ່າໆ ມັນແຫ້ງ ແຜມັນສະໝານລົງ ແລ້ວກະເຊົາ ບໍ່ທານຢາ ໃຊ້ເຄື່ອງເປົ່າ. ເຄສລູກສາວນີ້ໃຊ້ເວລາປະມານກີ່ສັບດາຄະ? 5 ເດືອນ. ໃຄເຂົ້າມາແລ້ວລົບກວນປິດກ້ອງ ປິດໄມດ້ວຍນະຄະ. ປະມານ 1 ເຖິງ 2 ເດືອນ ປະມານນີ້ແຫຼະ. ປະມານ ກໍຄືໄດ້ຕາມຮູບດ້ານຂວາເລີຍ ກໍຄືຮຽກໄດ້ວ່າແຜເປັນນີ້ແທບຈະໄມ່ເຫັນເລີຍນະຄະ. ທີແລກແຜເປັນຍັງເປັນສີແດງໆ ດຳໆ ແບບ ມັນດູໜ້າກົວເໝືອນ ດູ ແຕ່ວ່ານ້ອງໂຊກດີນະຄະ ນ້ອງໄມ່ມີເປັນຄີລອຍເນາະ ໄມ່ມີແຜແບບນູນອະໄລເລີຍ. ບໍ່ນູນ ດຽວນີ້ເປົ່າເລື້ອຍໆ ແລ້ວກໍມັນກໍຫາຍເອງ ເພາະວ່າເຄື່ອງເຮົານີ້ມັນຊິວາວຢູ່ຈຸດນີ້ນີ້ແຫຼະ ມືລູກສາວທີແລກກໍເປັນນູນໆ ສວດໆ ແຜ ມືແມ່ຄືກັນ ທີແລກທ່ານໝໍເຂົາບໍ່ໄດ້ເອົາຫຍັງອອກ ເພາະວ່າຫຍິບເລີຍ ແລ້ວມັນຊິເປັນສວດໆ ປຸກໆ ເປັກໆ ແຜມັນບໍ່ງາມ ມັນບໍ່ລຽບ. ເໝືອນມັນຈະນູນ ເໝືອນຈະເປັນຄີລອຍ ແຕ່ວ່າພໍເປົ່າໄປແລ້ວກໍໄມ່ເປັນເລີຍເນາະ ຄືຜິວດູລຽບເລີຍ ລຽບນຽນ. ໂຕ ນີ້ມັນວ້າວສຸດໆເລີຍ ມັນລົງ ມັນຫາຍເອງໂດຍທີ່ບໍ່ໄດ້ຕັດເນື້ອໃດ. ວ້າວມາກນະຄະ ກໍຄືຈາກດູແຜຮູບທີໜຶ່ງ ຮູບທີສອງນີ້ດູໜ້າກົວມາກ ດູໄມ່ໜ້າຈະແບບວ່າ ຈະມາເປັນເໝືອນຮູບສຸດທ້າຍໄດ້ເລີຍ ແລ້ວກໍໃຊ້ໄລຍະເວລາປະມານ 2 ເດືອນເນາະ ກໍຖືວ່າເລັວນະຄະ ທີ່ແທບຈະໄມ່ເຫັນແຜເປັນເລີຍ. ໂຫ ສຸດຍອດ ຕ້ອງບອກວ່າວ້າວມາກໆນະຄະ ຮັກໄອທາຣາແຄຈິງໆ. ຄຸນລ່າ ໂອ້ໂຫ ມີເຄສທີ່ດູແລ ແລ້ວກໍຂາຍເຄື່ອງໄປກໍປະມານໜຶ່ງເນາະ ກໍເຍອະເໝືອນກັນ ແລ້ວກໍດູແລເຄສທີ່ດູແລແຕ່ລະເຄສກໍຖືວ່າແບບ ແຕ່ລະເຄສໄດ້ຜົນ ແລ້ວກໍວ້າວມາກໆ ທັງກັບຕົວເອງດ້ວຍ ແລ້ວກໍເຄສທີ່ເຮົາດູແລດ້ວຍ ປະທັບໃຈຂະໜາດນີ້ ຕອນນີ້ເຫັນບອກວ່າເປີດຈຸດເພື່ອໃຫ້ບໍລິການໃນເລື່ອງຂອງການມາດູແລ ມາເປົ່າໃຫ້ດ້ວຍໃຊ່ໄໝຄະ? ແມ່ນ ດຽວນີ້ ທີແລກກະບໍ່ໄດ້ຄິດວ່າຊິມາເປີດສູນ ເປີດແບບບ່ອນໃຫ້ເປົ່າ ບໍ່ຄິດວ່າຊິປົວຄົນອື່ນຫັ້ນນະ ວ່າບ່ອນໝົດ ຄິດວ່າປົວຕົວເອງໄດ້ກະດີແລ້ວ. ບາດນີ້ສ່ວນຫຼາຍເພື່ອນໆເນາະ ໃຜກະ ອ້າວ ໄປເຮັດຫຍັງມາ ຄືວ່າດູດີ ຄືວ່າໂນ່ນນັ້ນນີ້ ມາລອງແດ່ ອັນຂອງດີມຶງຫັ້ນນະ ມີຫຍັງຫັ້ນນະ. ລອງຄົນນີ້ ລອງຄົນນັ້ນ ລອງໄປເລື້ອຍໆ ທີແລກລອງແບບຟຣີໆ ດຽວເຂົາກະໄປບອກຕໍ່ກັນມາເອງ. ບາດນີ້ ທີນີ້ບໍ່ໃຫ້ລອງຟຣີແລ້ວນະ ຊິເກັບເງິນຄ່າເຄື່ອງ ເຄື່ອງຊື້ມານັ້ນນີ້ ເຂົາກະໂອເຄ ເກັບເທົ່າໃດ? ຄັ້ງລະ 200,000 ກີບ ກະ 300 ບາດ. ເອົາຄັ້ງລະ 200,000 ກີບມາ ຜູ້ໃດຊິລອງກະມາ. ເອົາໄປເອົາມາ ເຂົາບອກກັນຕໍ່ໆ ຂະໜາດບໍ່ທັນໄດ້ຕິດປ້າຍ ເປົ່າໄປລະ 200 ກວ່າຄົນ. ກໍເຂົ້າມາທຸກວັນເໝືອນກັນ ກໍເຂົ້າມາໃຫ້ເປົ່າໄດ້ທຸກວັນ ຂະໜາດຍັງໄມ່ໄດ້ຂຶ້ນຕິດປ້າຍນະ. ຍັງບໍ່ທັນຕິດປ້າຍ ມາລະ 200 ກວ່າ. ໂອ້ ຕອນນີ້ ທີ່ເຮົາຕັ້ງຈຸດບໍລິການ ຈຸດທີ່ດູແລເນີ້ຍຄ່ະ ສູນຢູ່ຕົງໄຫນຄະ? ຢູ່ຫຼັງບ້ານ ເພາະວ່າໜ້າບ້ານຊິເປັນຮ້ານຂາຍເຄື່ອງກໍ່ສ້າງ ຂາຍ ອຸປະກອນ. ບອກອີກທີໜຶ່ງໄດ້ໄໝຄະ? ເຜື່ອແບບຕອນນີ້ ສປປ ລາວເຂົ້າມາຊົມເຍອະເໝືອນກັນ ເຜື່ອຈະໄດ້ແນະນຳວ່າໄປຢູ່ຕົງໄຫນນະ ໃກ້ໆເຂົາ ອະໄລຢ່າງນີ້. ໂດຍ ຢູ່ບ້ານດອນໄຊ ເມືອງໄຊ ແຂວງອຸດົມໄຊ ຢູ່ຕິດຂ້າງສະໜາມບິນຂຶ້ນມາໜ້ອຍໜຶ່ງ ຢູ່ບ້ານດອນໄຊ ຕິດທາງເລີຍ. ແຕ່ວ່າຈຸດເປົ່າເຮົາຢູ່ຫຼັງບ້ານ ທາງໜ້າບ້ານຊິເຫັນເປັນຮ້ານຂາຍເຄື່ອງ ແຕ່ວ່າເຂົ້າມາຫຼັງບ້ານນີ້ ຕ້ອງຕິດປ້າຍແລ້ວຄຸນລ່າ. ແມ່ນ ມື້ນີ້ຄົນເຈັບມາມື້ແລງນີ້ກະວ່າ ເອົ້າ ຄືບໍ່ເຫັນຕິດປ້າຍ ອັນລູກຄ້າເຈົ້າຫັ້ນຊອກເຈົ້າບໍ່ເຫັນໂທຫາຂ້ອຍວ່າຊັ້ນ. ເອົ້າ ຄົນເຈັບກັບຄົນກັນເອງ ຕ້ອງໄດ້ຕິດປ້າຍແລ້ວບັດນີ້. ຕ້ອງຕິດປ້າຍ. ແລ້ວເຫັນບອກວ່າລ່າສຸດເພິ່ງຈັດປະຊຸມ BOP ໄປດ້ວຍຫຼືເປົ່າຄະ? ແມ່ນ ຈັດງານ ລ່າ ຈັດທີ່ໄຫນອະຄະ? ຈັດຢູ່ເຮືອນນີ້ແຫຼະ ຢູ່ບ້ານດອນໄຊ ເມືອງໄຊ ແຂວງອຸດົມໄຊ ຄັ້ງວັນທີ 10 ເດືອນ 5 ທີ່ແລ້ວໄປນີ້ແຫຼະ 2 ອາທິດຫຼັງ. ຄົນເຂົ້າມາຟັງ ຄົນສົນໃຈເຍອະໄໝຄະ? ເຍອະສົມຄວນ ປະມານຢູ່ 30 ປາຍ. ຖືວ່າເຍອະ 30 ປາຍ. ຊື້ເຄື່ອງກັບໄປເຍອະໄໝຄະ? ມີຄົນອໍເດີເຄື່ອງໄໝຄະ? ຊື້ເຄື່ອງກະມີບາງສ່ວນ ບາງຄົນກະຍັງລອງໆ. ດຽວນີ້ຜູ້ທີ່ວ່າກຳລັງຊິຊື້ ແຕ່ວ່າລອງໃຊ້ກ່ອນຫັ້ນກະຫຼາຍ ກະມີຫຼາຍຄົນຢູ່ ແຕ່ວ່າບໍ່ຮູ້ວ່າໃຜຊິຊື້ກ່ອນໃຜ. ກໍແນະນຳໃຫ້ເຂົ້າມາເປົ່າທີ່ຮ້ານເຮົາໄດ້ນະຄະ ມາລອງດູກ່ອນ. ທີ່ຮ້ານນີ້ນອກຈາກເປົ່າແລ້ວ ກໍຄືມີຕົວວາງເທົ້າໃຫ້ວາງດ້ວຍໃຊ່ໄໝຄະ? ໄບໂອໄລ ແມ່ນ ໄບໂອໄລ ໄອເທລາໄບໂອ ກະມີເຄື່ອງເປົ່າ ເຄື່ອງຢຽບ ມີທຸກລຸ້ນ. ມີທຸກລຸ້ນ ມີທຸກລຸ້ນ ຢາກລອງ ອັນນີ້ໃຫ້ເຂົາເປົ່າເອງ ຫຼືວ່າຄຸນລ່າເປົ່າໃຫ້ເຂົາ? ເປົ່າໃຫ້ເຂົາ. ເປົ່າໃຫ້ເຂົາເນາະ ກໍເກັບແຄ່ຄ່າບໍລິການຄັ້ງລະ 300 ເທົ່ານັ້ນ ກໍຢາກໃຫ້ໄປກັນເຍອະເລີຍ. ອັນນີ້ໃນຮູບຄືຕົງທີ່ເຮົາເປີດໃຫ້ບໍລິການໃຊ່ໄໝຄະ? ໃຊ່. ຕ້ອງຕິດປ້າຍແລ້ວລະຄ່ະຄຸນລ່າ. ໂອເຄ ຂອບຄຸນມາກໆເລີຍ. ວັນນີ້ກໍຖ້າມີເຄສອະໄລທີ່ໜ້າສົນໃຈນະຄຸນລ່າ ຕິດຕໍ່ເຂົ້າມາພູດຄຸຍ ແລ້ວກໍມາແຊເຄສກັນໄດ້ອີກນະຄະ. ວັນນີ້ກໍຂອບຄຸນມາກໆເລີຍ. ຄຸນລ່າຝາກຄວາມປະທັບໃຈ ແລ້ວກໍຝາກບອກເພື່ອນໆທີ່ຍັງໄມ່ຕັດສິນໃຈນະຄະ ສັກນິດໜຶ່ງວ່າ ເຮີ້ຍ ເຮົາໃຊ້ແລ້ວມັນດີຈິງໆເນາະ. ໂດຍ ຜູ້ໃດຍັງບໍ່ທັນຕັດສິນໃຈຫັ້ນນະ ຮີບຕັດສິນໃຈເດີ ມັນດີແທ້ໆ ເພາະວ່າອັນນີ້ກະບໍ່ໄດ້ເກັ່ງເລື່ອງອອນລາຍ ບໍ່ໄດ້ເກັ່ງເລື່ອງຫຍັງ ບໍ່ຊ່າງຕັດຕໍ່ພາບ ເອົາພາບຈິງພາບສົດທຸກອັນເລີຍທີ່ເອົາມາລົງໃຫ້ເບິ່ງ ມັນດີແທ້. ທີແລກກະຄິດວ່າຊິເອົາມາໃຊ້ກັບໂຕເອງແຫຼະ ແຕ່ວ່າດຽວນີ້ກາຍເປັນທຸລະກິດໄປແບບ ເກືອບວ່າຖາວອນລະ ທຸກມື້ເກັບລາຍຮັບຈາກໂຕນີ້ຊົ່ວໂມງລະ 300 ບາດ 300 ບາດ. ໂອເຄ ມື້ໜຶ່ງມາ 10 ຄົນກະໄດ້ 3,000 ບາດ ຊ່ຳນີ້ກະພໍກິນພໍໃຊ້ ລະເຮົາຍັງມີການໃຊ້ດີບອກຕໍ່ ເຮົາກະຊິມີລາຍໄດ້ອີກຫຼາຍໆດ້ານນະ. ເພື່ອນໆຜູ້ໃດສົນໃຈກະ ຜູ້ໃດຢູ່ໃກ້ທັກເຂົ້າຫາເດີ ມາໃຊ້ບໍລິການໄດ້ ຜູ້ໃດຢາກຊື້ກະສັ່ງໄດ້ ເຄື່ອງມີທຸກລຸ້ນ ພ້ອມສົ່ງຢູ່ແລ້ວ. ວ້າວ ສຸດຍອດເລີຍນະຄະ ວັນນີ້ຂອບຄຸນຄຸນລ່າມາກໆເລີຍນະຄະ ກໍຂໍໃຫ້ຄອບຄົວ ແລ້ວກໍຄຸນລ່າເອງ ຕົວຄຸນລ່າເອງສຸຂະພາບແຂງແຮງນະຄະ ແລ້ວກໍບອກຕໍ່ແບບນີ້ຕໍ່ໄປເລື້ອຍໆນະຄະ ທຸລະກິດຂອງເຮົາດີຈິງໆນະຄະ ກໍມີອາຊີບ ເປັນອາຊີບເສີມກໍໄດ້ດ້ວຍ ເປັນອາຊີບຫຼັກກໍໄດ້ດ້ວຍນະຄະ ແລ້ວກໍຍັງສຸຂະພາບແຂງແຮງ ແລ້ວທຳໃຫ້ເຮົາດູດີຂຶ້ນດ້ວຍ ສວຍຂຶ້ນດ້ວຍ. ວັນນີ້ຂອບຄຸນຄຸນລ່າມາກໆເລີຍນະຄະ ແລ້ວ ຂອບຄຸນ ຕິດຕໍ່ເຂົ້າມາແຊເຄສກັນໄດ້ໃໝ່ນະຄະ ຖ້າມີເຄສອະໄລທີ່ໜ້າສົນໃຈນະຄະ ຍິນດີຄ່ະ. ວັນນີ້ສະຫວັດດີຄ່ະ ຂອບຄຸນຄຸນລ່າຄ່ະ. ໄດ້ເດີ ຄ່ະ ກໍລາກັນໄປກ່ອນນະຄະ ພົບກັນໄດ້ໃໝ່ວັນພະຫັດໜ້ານະຄະ ເວລາ 1 ທຸ່ມຕົງ ເວລາດີໆແບບນີ້. ແລ້ວກໍສຳລັບໃຄນະຄະ ທີ່ມີເຄສ ຫຼື ມີປະສົບການຢາກຈະເລົ່ານະຄະ ກໍສາມາດຕິດຕໍ່ເຂົ້າມາໄດ້ນະຄະ ກັບທາງບໍລິສັດເລີຍນະຄະ ໂດຍຕົງນະຄະ ກໍເຄສໜ້າສົນໃຈ ຮັບແຊທຸກເຄສແນ່ນອນຄ່ະ. ສຳລັບວັນນີ້ຕ້ອງລາກັນໄປກ່ອນນະຄະ ສະຫວັດດີຄ່ະ.